အာရခ ပြည်သူပြည်သားတို့အားလုံး သာလီစွညစာပါရှင့်ပါ။ ကျွန်တော်တို့ အာရခ Present Media ၏ ညစာပါ သတင်းထုတ်လွှင့်မှု အစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ရခိုင်သက္ကရာဇ် 1387 ခုနှစ် တောင်ကုတ်လပြည့်ကျော် 6 ရက်၊ ခရစ်နှစ် 2025 ခုနှစ် ဧပြီ 18 ရက် သောကြာနေ့ ညစာပါ သတင်းအစီအစဉ်ကိုတော့ခါ ကျွန်တော် ဓညဦးနဲ့အတူ အကျွဲ မယူစင်တို့က တာဝန်ယူတင်ဆက်ပီးလို့ ပို့ဆိုဖိတ်ပါရေ။ ဟုတ်ပါယ မမယူစင်၊ အနီညစာပါမှာ နားထောင်ကြရဖို့ ပြည်တွင်းသတင်းတိကတော့ခါ ပလက်ဝမှာ အာရခပြည်သူ့တော်လှန်ရေးအစိုးရ လူမျိုးဘာသာ မခွဲခြားဘဲ သက်ကရီပူဇော်ပွဲ ပြုလုပ်ကျင်းပဆိုတဲ့သတင်း၊ ULA/AA အုပ်ချုပ်မှုအောက်မှာ မွတ်စလင်လူမျိုးတို့ ဘာသာရေးလွတ်လပ်ခွင့်နဲ့ ခရီးလာလာရေးအခွင့်အရေး ပိုရလာဆိုတဲ့သတင်းတို့ပါ။ မမယူစင်ဘကို ရဟုန်နေတဲ့ သတင်းတိကိုလည်း တစ်ခါလောက် ပြောပြပေးပါမလား။ ဟုတ်ပါရေ ကိုဓညဦး၊ အကျွဲမတို့ ရဟိနီရေ ပြည်ပသတင်းတိကတော့ခါ မကွေးကျိုင်းတောင်မှာ ရုံးရဲစခန်း ဖိတ်ပြီး သေနတ်နဲ့ ပစ်သတ်လို့ နိုင်ငံရေးကျဉ်းသား နှစ်ယောက် သေဆုံးခပါရေ။ မန္တလေး စဉ့်ကူးမြို့ကို စစ်ကောင်စီ လေကြောင်းတိုက်ခိုက်လို့ အမျိုးသမီးတစ်ယောက် သေဆုံးပြီးကေ လေးယောက် ထိခိုက်ဒဏ်ရာရဟိန်းခပါရေ။ 45 ရက်က အပစ်ရပ်စဲဖို့ အစ္စရေးကမ်းလှမ်းချက်ကို ဟာမတ်စ် ပယ်ချလိုက်တဲ့ သတင်းတိအပြင် အရာ အားကစားသတင်းတိကိုလည်း တင်ဆက်ပီးလို့ ပို့ဟိန်းပါရေ။ အခုအရင်ဆုံးအနေနဲ့ ကိုဘတို့ ရဟိနီရေ သတင်းတိကို တစ်ခါလောက် ပြောပြပေးပါမလား။ ဟုတ်ပါယ မမယူစင်၊ အရင်ဆုံးတစ်ပုဒ်အနေနဲ့ ပလက်ဝမှာ အာရခပြည်သူ့တော်လှန်ရေးအစိုးရ လူမျိုးဘာသာ မခွဲခြားဘဲ သက်ကရီပူဇော်ပွဲ ပြုလုပ်ကျင်းပဆိုတဲ့ သတင်းနဲ့ စပါမယ်။ အာရခတပ်တော်က အပြီးသတ်ထိန်းချုပ်ထားတဲ့ ပလက်ဝဒေသမှာ 2021 ရက် ဧပြီ 17 ရက်နေ့က လူမျိုးဘာသာမရွေး သက်ကရီရေအို ပူဇော်ပွဲကို အာရခပြည်သူ့အစိုးရက ဦးဆောင်ပနာ ပြုလုပ်ကျင်းပခရဲလို့ ဒေသခံတွေက ပြောပါရေ။ ဧပြီ 17 ရက်နေ့က ပလက်ဝဒေသဟိန်း ရပ်ရွာတချို့မှာ ရခိုင်၊ ခမီး၊ ချင်းလူမျိုးတိအပါအဝင် အသက် 70 ကျော်အရွယ် သက်ကရီရေအို 23 ယောက်တို့ကို လူမျိုးဘာသာ ခွဲခြားခြင်းမဟိန်းဘဲ ပူဇော်ကန်တော့ခရဲလို့ ဒေသခံတစ်ယောက်က ပြောပါရေ။ ပလက်ဝဒေသအတွင်းမှာ သက်ကရီရေအိုတိကို အခုပိုင် လူမျိုးဘာသာ မခွဲခြားဘဲ ပူဇော်ကန်တော့ပီးရေအပေါ်မှာ အလွန်ဝမ်းမြောက်ပီတိ ဖြစ်ရကြောင်းလည်း ပလက်ဝနယ်ခံ ခမီးလူမျိုးတစ်ယောက်က ပြောပါရေ။ ပလက်ဝဒေသကို အာရခပြည်သူ့တော်လှန်ရေးအစိုးရက သိမ်းပိုက်ထိန်းချုပ်လိုက်ပြီးနောက် ဒေသခံပြည်သူတိမှာ လွတ်လပ်စွာ လာလာခွင့်နဲ့ ကုန်စည်စီးဆင်းမှု ပိုလို့ကောင်းမွန်လာပနာ အရင်ကထက် ပိုလို့စည်ကားလာကြောင်းလည်း ဒေသခံတိ ပြောဆိုခဲ့ပါရေ။ ပလက်ဝဒေသကို အာရခတပ်တော်က ကုန်ခရဲ 2014 ခုနှစ် ဇန်နဝါရီလ 14 ရက်နေ့မှာ အပြီးသတ်သိမ်းပိုက်ထိန်းချုပ်နိုင်ခစွာ ဖြစ်ပါရေ။ ဆက်လက်ပြီးကေ ULA/AA အုပ်ချုပ်မှုအောက်မှာ မွတ်စလင်လူမျိုးတို့ ဘာသာရေးလွတ်လပ်ခွင့်နဲ့ ခရီးလာလာရေးအခွင့်အရေး ပိုရလာဆိုတဲ့ သတင်းပါ။ ခေတ်အဆက်ဆက် စစ်အာဏာရှင်စနစ်လက်အောက်မှာ ဆုံးရှုံးခရဲ ဘာသာရေးလွတ်လပ်ခွင့်၊ လာလာရေး ကန့်သတ်ချက်ဆိုင်ရာ အခွင့်အရေးတိကို အာရခပြည်သူ့တော်လှန်ရေးအစိုးရ အုပ်ချုပ်မှုယန္တရားလက်အောက်မှာ ပြန်လည်ရဟိန်းလာရေလို့ မွတ်စလင်အသိုက်အဝိုင်းတိက ပြောပါရေ။ အာရခပြည်မှာ အာရခပြည်သူ့တော်လှန်ရေးအစိုးရ အုပ်ချုပ်ရေးယန္တရား စတင်လည်ပတ်စဉ်ကစလို့ ဒေသတွင်း လူမျိုးစုံ ဘာသာစုံတိကို ခွဲခြားပိတ်ပင်မှုမဟိန်းဘဲ တန်းတူအခွင့်အရေး ပေးထားရေလို့ သိရပါရေ။ ဘာသာရေး၊ လာလာရေးစရဲ ကျွန်တော်တို့ အခွင့်အရေးတိကို အာရခတပ်တော်က တစ်ခုလည်း ပိတ်ဆို့မထားပါ။ ဗိုလ်ချုပ်ကိုယ်တိုင်ကလည်း လူမျိုးတိုင်း ဘာသာတိုင်းကို အခွင့်အရေး ပေးထားပြီးသားပါ။ ကျွန်တော်တို့ လူမျိုးအားလုံးအတွက် ရသင့်ရထိုက်တဲ့ အခွင့်အရေးအားလုံးကို တပ်တော်က ပေးနေစွာပါ။ အရင်က ဆုံးရှုံးခရဲ ဘာသာရေးလွတ်လပ်ခွင့်၊ လာလာရေး ကန့်သတ်ချက်တိနဲ့ ကျန်းမာရေး ဆုံးရှုံးမှုတိကို အခု ပြန်ရလာပါယာလို့ မြောက်ဦးမြို့နယ် ပေါက်တောရွာက မွတ်စလင်အမျိုးသားတစ်ယောက်က ပြောပါရေ။ အလားတူပင် အာရခပြည်သူ့တော်လှန်ရေးအစိုးရ၏ အာရခနိုင်ငံတော်သစ် တည်ဆောက်ရေးမှာ လူမျိုးရေး ဘာသာရေး မခွဲခြားဘဲ တန်းတူအခွင့်အရေး ပေးထားမှုနဲ့ ပတ်သက်လို့ အာရခနိုင်ငံတော် တည်ဆောက်ရေးမှာ မွတ်စလင်လူမျိုးတိ ပါဝင်နိုင်ရေ အခန်းကဏ္ဍတိကိုလည်း ပါဝင်နိုင်ဖို့ အခွင့်အရေးတိ ပေးထားရေအတွက် ကျွန်တော်တို့ တတ်နိုင်ရေဖက်က ပါဝင်ရပါဖို့ အချိန်က အရေးကြီးပါရေ။ လူမျိုးဘာသာ မခွဲခြားဘဲ နိုင်ငံတည်ဆောက်ရေးမှာ အားလုံးပါဝင်ဖို့ လိုအပ်ပါရေလို့ သူက ဆိုပါရေ။ အာရခဒေသမှာ ခေတ်အဆက်ဆက် ဗမာစစ်အာဏာရှင်တိ၏ လူမျိုးရေး ဘာသာရေး ခွဲခြားဖိနှိပ်ချုပ်ချယ်မှုတိကြောင့် ရခိုင်မွတ်စလင် အသိုက်အဝိုင်းနှစ်ခုကြား မမျှော်လင့်ရေ လူမျိုးရေးပဋိပက္ခကရီများ ဆယ်စုနှစ်များစွာကြာ ဖြစ်ပေါ်ဖူးခပါရေ။ ယကလည်း 2021 ခုနှစ် ဩဂုတ်လအတွင်းက ဗိုလ်ချုပ်ထွန်းမြတ်နိုင်က အာရခဒေသဟိန်း မွတ်စလင်အသိုက်အဝိုင်းတိကို ULA/AA ၏ အုပ်ချုပ်ရေးယန္တရားတိမှာ ပါဝင်ခဲ့ဖို့ ကြင်ညာဖိတ်ခေါ်ခပါရေ။ လဟိန်းမှာလည်း ဒေသခံမွတ်စလင်တိကို အာရခပြည်ထဲက AA ထိန်းချုပ်ထားရေ မွတ်စလင်ရွာတိမှာ အုပ်ချုပ်ရေးဆိုင်ရာ ကိစ္စတိကို လွတ်လပ်စွာ စီမံခွင့်ပေးထားရေပိုင် ULA/AA ၏ အုပ်ချုပ်ရေး တရားစီရင်ရေးနဲ့ တခြားကဏ္ဍအသီးသီးမှာလည်း မွတ်စလင်လူမျိုးတိ ပါဝင်တာဝန်ထမ်းဆောင်လို့ ဟိန်းနေပါရေ။ အာရခပြည်သူ့တော်လှန်ရေးအစိုးရစွာ ကရိုးအပြီးသတ် သိမ်းပိုက်ထိန်းချုပ်ထားရေ ဒေသတိက ပြည်သူတို့ကို လူမျိုးဘာသာ မခွဲခြားဘဲ တန်းတူအခွင့်အရေး ပေးပြီးကင် အုပ်ချုပ်နေရေပိုင် အဆိုပါ မြို့ရွာဒေသတိ ပြန်လည်ထူထောင်နိုင်ရေးအတွက်လည်း အင်တိုက်အားတိုက် လုပ်ဆောင်လို့ ဟိန်းကြောင်း သိဟိန်းရပါရေ။ ပါပျေ ကိုတင်ညဦး။ အကျွမ်းဘတို့ ရဟိန္ဒူရေ ပြေပါ သတင်တိထေက ရောင်စုံတပေါက် အနေနဲ့ မကွေးကျိုင်းတုံမှာ ရုံးရဲစခန်း ဖိတ်ပြီး သေနတ်နဲ့ ပစ်သတ်လို့ နိုင်ငံရေးအကျဉ်းသား နှစ်ယောက် သေဆုံးခပါရေ။ မကွေးကျိုင်းတုံမှာ အကျဉ်းသားတိနန့် ထောင်ဝန်ထမ်းတိ အကြ ရုံးရဲစခန်း ဖိတ်ပွားခရာ ထောင်ဝန်ထမ်းတိက သေနတ်နဲ့ ပစ်သတ်လို့ နိုင်ငံရေးအကျဉ်းသား နှစ်ယောက် သေဆုံးခကြောင်း နိုင်ငံရေးအကျဉ်းသားများကွန်ရက် PPNN က အေနေ့ ဧပြီ 18 ရက်နေ့မှာ ထုတ်ပြန်ပါရေ။ ကုန်ခါရေ ဧပြီ 13 ရက်နေ့ ညစာပိုင်းက မကွေးကျိုင်းတုံရီမှာ ဒေသခံ PDF တပ်ဖွဲ့ဝင်တိနန့် စစ်ကောင်စီတပ်ဖွဲ့ဝင်ရို့က တိုက်ပွဲဖိတ်ပွားခပြီး ထောင်ထဲမှာနေ စစ်ကောင်စီ ထောင်ဝန်ထမ်းတိနန့် နိုင်ငံရေးအကျဉ်းသားတိ ရုံးရဲစခန်း ဖိတ်ပွားခရေလို့ ဆိုပါရေ။ ရုံးရဲစခန်း ဖိတ်ပွားမှုအတွင်း ထောင်ဝန်ထမ်းတိက ထောင်ပုန်းဝနာ် ကောင်းမျိုးစုံက သေနတ်နဲ့ ပစ်ခတ်ခရာ ထောင်တွင်းဓမ္မာရုံမှာ နေရေ နိုင်ငံရေးအကျဉ်းသား စိုးရွှေအောင် အပါအဝင် နိုင်ငံရေးအကျဉ်းသား နှစ်ယောက် အနည်းဆုံး သေဆုံးခရေလို့ သိရပါရေ။ ယင်းအပြင် နိုင်ငံရေးအကျဉ်းသားနန့် တခြားအကျဉ်းသား အများအပြားလည်း ထိခိုက်ဒဏ်ရာ ရဟိန်းခပြီးကေ ငါးယောက်ထက်မနည်းမှာလည်း ဆေးဝါးကုသမှု ခံယူနေရေလို့ သိရပါရေ။ အဆိုပါ ဖြစ်စဉ်အတွင်း ထောင်ဝန်ထမ်းတချို့ ထိခိုက်ဒဏ်ရာ ရဟိန်းခပြီးကေ ဖြစ်စဉ်နဲ့ ပတ်သက်လို့ နိုင်ငံရေးအကျဉ်းသားတိကို စစ်ကောင်စီက စစ်ဆေးနှိပ်စက်နေကြောင်းလည်း သိဟိန်းရပါရေ။ ဆက်လက်ပြီးကေ မန္တလေး စဉ့်ကူးမြို့ကို စစ်ကောင်စီ လေကြောင်းတိုက်ခိုက်လို့ အမျိုးသမီးတစ်ယောက် သေဆုံးပြီးကေ လေးယောက် ထိခိုက်ဒဏ်ရာ ရဟိန်းခပါရေ။ ဧပြီလ 19 ရက်နေ့ ညအချိန်မှာ စစ်ကောင်စီတပ်က လေကြောင်းကနေ လာရောက်တိုက်ခိုက်မှု ပြုလုပ်ခရေအတွက် အမျိုးသမီးတစ်ယောက် သေဆုံးပနာ် လေးယောက် ထိခိုက်ဒဏ်ရာ ရဟိန်းခရေလို့ ဒေသခံတိက ပြောဆိုထားပါရေ။ ဖြစ်စဉ်ကတို့ခါ မြန်မာ နှစ်ဆန်း 1 ရက်နေ့ ဖြစ်တဲ့ ဧပြီလ 19 ရက်နေ့ ညစာ 8 နာရီ 15 မိနစ် အချိန်လောက်မှာ စဉ့်ကူးမြို့နယ် နတ်တောင်ရွာကို လေကြောင်းကနေ လာရောက်ဗုံးကြဲတိုက်ခိုက်မှုတိ ပြုလုပ်ခစွာ ဖြစ်ကြောင်း ဆိုပါရေ။ အဆိုပါ ဗုံးကြဲတိုက်ခိုက်မှုကြောင့် အသက် 50 အရွယ် အမျိုးသမီးတစ်ယောက် နေရာမှာပင် ပွဲချင်းပြီး သေဆုံးခပြီးကေ နောက်ထပ် အမျိုးသမီးတစ်ယောက် အပါအဝင် ဒေသခံ လေးယောက်မှာလည်း ပြင်းထန်ထိခိုက်ဒဏ်ရာ ရဟိန်းခရေလို့ သိရပါရေ။ ဖက်ဆစ်စစ်ကောင်စီစွာ ဧပြီလ 2 ရက်နေ့ကစလို့ မြန်မာတပြည်လုံးကို ရက်ပေါင်း 20 ခ ပြည်တွင်းစစ်ဖို့ ကြေညာထားကေလေ လက်ဟိမှာတို့ခါ အခကေနီကီ ရမ့တိဖြစ်တဲ့ သင်္ကြန်ကာလနန့် နှစ်ဆန်း 1 ရက်နေ့တိကိုပါ မချန် လေကြောင်းတိုက်ခိုက်မှုတိ လုပ်ဆောင်နေရေအတွက်နန့် စစ်ကောင်စီ အပြစ်ရပ်ကြေညာမှုကို ပြည်သူတိ မယုံကြည်ဘဲ ဗုံးခွံကျောင်းတိ ခိုင်မာစွာ ပြုလုပ်ထားဖို့ လိုအပ်ကြောင်း ပြင်ဦးလွင်ခရိုင် ပကဖ သတင်းပြန်ကြားရေး တာဝန်ခံက ပြောဆိုထားပါရေ။ အနောက်တပုဒ်ကတို့ခါ 45 ရက်က ပြည်တွင်းစစ်ဖို့ အစ္စရေး ကမ်းလှမ်းချက်ကို ဟားမတ်စ် ပယ်ချလိုက်ပါရေ။ 45 ရက်က ပြည်တွင်းစစ်ဖို့ အစ္စရေး ကမ်းလှမ်းချက်ကို ဟားမတ်စ်အဖွဲ့က ပယ်ချလိုက်ရေလို့ နိုင်ငံသတင်းဌာနတိမှာ အေနေ့ ဧပြီ 18 ရက်နေ့ ရက်စွဲနဲ့ ဖော်ပြထားပါရေ။ အစ္စရေး အပြစ်ရပ်စဲရေး ကမ်းလှမ်းချက်မှာ ဓားစာခံ 10 ယောက် လွှတ်ပေးရေးနန့် 45 ရက်က ပြည်တွင်းစစ်ဖို့ ဖြစ်ပါရေ။ ဟားမတ်စ်အဖွဲ့ကတို့ခါ 45 ရက်က ပြည်တွင်းစစ်ဖို့အစား စစ်ပွဲအဆုံးသတ်ရေး၊ ပါလက်စတိုင်းအကျဉ်းသားတိနန့် အစ္စရေးဓားစာခံ လွှတ်ပေးရေး သဘောတူညီချက်ကို ညှိနှိုင်းဖို့ ပြင်ဆင်ထားရေလို့ ဆိုပါရေ။ လက်ဟိဂါဇာမှာ အစ္စရေးဓားစာခံ 56 ယောက် ဖမ်းဆီးခံထားဆဲ ဖြစ်ပြီးကေ သဘောတူညီချက်တိ အသုံးပြုပနာ် 6 လရေးနန့် ငတ်မွတ်ခေါင်းပါးမှုကို ဦးတည်ရေ စစ်ပွဲကို ဆက်လက်လုပ်ဆောင်ဖို့ဆိုကေ အစ္စရေးဓားစာခံတိ နစ်နာဖို့လို့လည်း ပြောကြားထားပါရေ။ ယင်းအပြင် အစ္စရေး နောက်ဆုံးတိုက်ခိုက်မှုကြောင့် ပါလက်စတိုင်း 37 ယောက် သေဆုံးခပြီးကေ သေဆုံးရေလူတိထဲမှာ အရပ်သားတိ ဖြစ်ကြောင်း ဟားမတ်စ် ကျန်းမာရေးအာဏာပိုင်တိက ထုတ်ပြန်ထားပါသေးရေ။ ဟုတ်ပါယမမျိုးစံ၊ ခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ယူရိုပါလိဂ် ဆီမီးဖိုင်နယ်ကို မန်ယူ တက်ရောက်ဆိုတဲ့ သတင်းပါ။ ပရီးမီးယားလိဂ် ထိပ်သီးကလပ် မန်ချက်စတာယူနိုက်တက်အသင်းစွာ ဧပြီ 19 ရက်နေ့က အိုလ်ထရပ်ဖို့မှာ ယှဉ်ပြိုင်ကစားခရေ ယူရိုပါလိဂ် ကွာတာဖိုင်နယ် ဒုတိယအကျော့မှာ လီယွန်အသင်းကို 5 ဂိုး 4 ဂိုးနဲ့ အနိုင်ယူပနာ် ယူရိုပါလိဂ် ဆီမီးဖိုင်နယ်ကို တက်ရောက်လာပါရေ။ မန်ယူအသင်းစွာ ယူရိုပါလိဂ် ကွာတာဖိုင်နယ် ပထမအကျော့မှာ လီယွန်အသင်းနဲ့ 2 ဂိုး 2 ဂိုးစီ သရေကျခပြီးကေ ဒုတိယအကျော့ကိုတော့ခါ 5 ဂိုး 4 ဂိုးနဲ့ အနိုင်ရဟိန်းလာစွာပါ။ အသင်းအတွက် အနိုင်ဂိုးကို အူတာဂေး 1 ဂိုး၊ ဒါလော့ 1 ဂိုး၊ ဖာနန်ဒက်စ် 1 ဂိုး၊ မိုင်နူး 1 ဂိုးနဲ့ မက်ဂွိုင်းယားက 1 ဂိုး အသီးသီး သွင်းယူပြီးခစွာ ဖြစ်ပါရေ။ ယင်းနိုင်ပွဲကြောင့် မန်ယူအသင်းစွာ လာဖို့ မေ 1 ရက်နေ့မှာ ယူရိုပါလိဂ် ဆီမီးဖိုင်နယ် ပွဲစဉ်ကို အက်တလက်တစ်ဘီဘာအိုအသင်းနဲ့ ရင်ဆိုင်ကစားရဖို့ ဟိန်းကြောင်းလည်း သိဟိန်းရပါရေ။ ဆက်လက်ပြီးကေ ကွန်ဖရင့်လိဂ် ဆီမီးဖိုင်နယ်ကို မေ 1 ရက်နေ့ ကစားဖို့ ဟိန်းပါရေ။ အသင်းပေါင်း 36 သင်းနန့် ယှဉ်ပြိုင်ကစားလာရေ 2024-2025 UEFA ကွန်ဖရင့်လိဂ် ပြိုင်ပွဲ၏ လေးသင်းဆွဲ ဆီမီးဖိုင်နယ် ပထမအကျော့ကို လာဖို့ မေ 1 ရက်နေ့ စတင်ကစားဖို့လို့ သိရပါရေ။ ဒုတိယအကျော့ကိုလည်း မေလ 8 ရက်နေ့ ကစားလောက်ဖို့ ဖြစ်ပနာ် နှစ်ကျော့ပေါင်းရလဒ်နန့် အနိုင်ရရေအသင်းစွာ ဗိုလ်လုပွဲကို တက်ရောက်ဖို့ ဖြစ်ပါရေ။ ကွန်ဖရင့်လိဂ် ဆီမီးဖိုင်နယ်မှာ ရီယယ်ဘက်တက်စ်နန့် အိုပီတန်တီနန့်အသင်း၊ ဂျာဂတ်အသင်းနန့် ချယ်ဆီအသင်းရို့ တွေ့ဆုံနေကေကြောင်း သိရပါရေ။ ချယ်ဆီအသင်းစွာ ကွာတာဖိုင်နယ်မှာ လီယာဝါဆိုအသင်းကို နှစ်ကျော့ပေါင်းရလဒ် 4 ဂိုး 2 ဂိုးနန့် နိုင်ပြီးကေ နောက်တစ်ဆင့်သို့ တက်ရောက်လာစွာ ဖြစ်ပနာ် အိုပီတန်တီနန့်က ဆီရန်ကို 4 ဂိုး 3 ဂိုးနန့် နိုင်၊ ရီယယ်ဘက်တက်စ်က ဂါယေလိုနီယာကို 3 ဂိုး 1 ဂိုးနန့် နိုင်၊ ဂျာဂတ်က ရပ်ပစ်ဝီးယန်းကို 4 ဂိုး 1 ဂိုးနန့် အနိုင်ရဟိန်းခစွာ ဖြစ်ပါရေ။ နောက်ဆုံးတစ်ပုဒ်အနေနဲ့ ဆိုလန်ကီ 3 ဂိုးနန့် ယူရိုပါလိဂ် ဆီမီးသို့ စပါးတက်လှမ်းရေ သတင်းပါ။ ဧပြီ 19 ရက်နေ့ညက ဂျာမနီနိုင်ငံမှာ ယှဉ်ပြိုင်ကစားခခဲ့တဲ့ ဖရန့်ဖတ်အသင်းနန့် စပိန်အသင်းရို့ ယူရိုပါလိဂ် ကွာတာဖိုင်နယ် ဒုတိယအကျော့မှာ တိုက်စစ်မှူး ဆိုလန်ကီ 3 ဂိုးနန့် စပါးအသင်း အနိုင်ရပါန ဆီမီးဖိုင်နယ်ကို တက်ရောက်လာပါရေ။ စပါးအသင်းအတွက် အဖိုးတန် 3 ဂိုးကို ပွဲချိန် 43 မိနစ်မှာ ဆိုလန်ကီက ပယ်နယ်တီကတဆင့် သွင်းယူပြီးခါစွာ ဖြစ်ပါန လေးသင်းအဆင့် ဆီမီးဖိုင်နယ်မှာတော့ခါ ပေါ်တူဂီလန်းအသင်းနဲ့ တွေ့ဆုံနေပါရေ။ စပါးအသင်းအနေနဲ့ ပြီးခါရေအပတ်က အင်္ဂလန်မှာ လက်ခံကစားခါရေ ကွာတာဖိုင်နယ် ပထမအကျော့မှာ 1 ဂိုး 1 ဂိုးစီ သရေကျခါစွာ ဖြစ်ပြီးကေ အဝေးကွင်းမှာတော့ခါ 1 ဂိုး ဂိုးမရှိနဲ့ အနိုင်ရခါပါန နှစ်ကျော့ပေါင်းရလဒ် 2 ဂိုး 1 ဂိုးနဲ့ နောက်တဆင့်ကို တက်ခါစွာ ဖြစ်ပါရေ။ လွန်ခါရေ 2019 ခုနှစ်က ချန်ပီယံလိဂ် ဗိုလ်လုပွဲကို တက်လှမ်းနိုင်ခါရေ စပါးအသင်းစွာ ယူရိုပါလိဂ်ဖလားကို နှစ်ကြိမ် ဆွတ်ခူးထားကြောင်းလည်း သိရှိရပါရေ။ ဟုတ်ပါရေ။ ဒေနေ့အတွက် သတင်တိကိုတော့ခါ ကျွန်တော် မောင်နှမနှစ်ယောက်က တာဝန်ယူတင်ဆက်ပေးခခဲ့စွာ ဖြစ်ပါရေ။ အကျွန်တော် အာရကန် ပရိသတ်မီဒီယာက ထုတ်လွှင့်နေရေ သတင်အစီအစဉ်တိကို နေ့စဉ်နေ့တိုင်း မွန်းတည့် 8 နာရီနဲ့ ညစာ 8 နာရီတို့မှာ တယ်လီဂရမ်ချန်နယ်အပြင် YouTube, Facebook, website တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် အာရကန် ပရိသတ်မီဒီယာ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့၊ အခုနံသက်ကစပြီးကေ ကျန်းကျန်းမာမာ ချမ်းချမ်းသာသာနဲ့ လဘုန်းနွေရာသီကို ဖြတ်သန်းနိုင်ခဲ့ပြီးကေ အာရက္ခပြည်သူပြည်သားတို့ မျှော်လင့်နေရေ လုံခြုံအေးချမ်းစည်ပင်ဝဖြိုးရေ အာရက္ခအဖ နိုင်ငံတော်ကြီးကိုလည်း အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်း ကျွန်တော်တို့ အာရကန် ပရိသတ်မီဒီယာ ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်တိကို အစကနေ အဆုံးထိ နားထောင်အားပေးခခဲ့လို့လည်း ကျေးဇူးအများကြီးတင်ပါရေ။